ܚܕ ܣܗܡܐ ܓܘܪܐ ܡܢ ܐܢܫ̈ܢ ܠܐ ܝܕܥܝ ܡܘܕܝ ܝܠܗ ܡܥܢܝܐ ܕܐܢܫܐ ܕܗܘܐ ܠܗ ܚܘܒܐ ܩܐ ܐܪܥܐ. ܕܠܐ ܡܘ ܣܒܠܬܘܢ ܡܢܗ. ܦܘܫ ܡܢܝ ܕܪܢܘܟ. ܡܢ ܕܐܗܐ ܒܝܬ ܩܗܘܐ ܚܕܬܐ ܕܝܠܗ ܒܢܝܐ ܓܘ ܕܐܘܐ ܟܘܚܐ ܕܐܘܪܚܐ ܕܐܒܗ̈ܬܐ، ܫܪܚ ܟܒܢ ܗܪܝܬܐ ܡܫܘܬܦܚ ܩܘܡܐ ܕܡܛܝ ܠܢܬܐ ܘܡܫܪܚ ܚܕ ܡܢܕܝ ܚܕܬܐ. ܙܐ ܐܘ ܒܝܬ ܩܗܘܐ ܝܠܗ ܒܝܬ ܩܗܘܐ ܒܘܫ ܨܦܝܝ ܓܘ ܕܘܢܝܐ ܟܠܗ. ܕܠܐ ܡܘ ܝܠܗ ܬܚܘܬ ܫܡܐ ܬܪܥܐ ܕܟܘܟܒܐ، Stargate Cafe، ܝܥܢܝ ܓܕ ܫܬܚܬ ܠܗ ܩܗܘܟ، ܚܘܒܘܟܘܢ، ܐܝ ܦܫܛܬ ܥܠ ܬܪܥܐ ܕܡܣܩ ܠܘܟ ܓܘ ܫܡܝܐ، ܚܙܬ ܟܘܟܒ̈ܐ، ܡܛܬ ܥܠ ܢܝܢܘܪܬܐ ܢܝܒܘ ܘܚܙܬ ܥܫܬܪ، ܘܠܐ ܝܠܗ ܠܙܡ ܕܐܙܠܬ ܚܙܬ ܢܝܒܝܪܘ ܣܒܒ ܕܘܠܗ ܒܓܢܗ ܠܚܫܝܐ ܡܢܗ ܡܫܘܝܐ ܚܒܪ̈ܢܐ ܒܣܝܡ̈ܐ ܩܐ ܚܙܝܐ ܘܫܡܥܝܐ، ܘܐܢ ܦܬܚܬ ܥܝܢܐ ܕܡܘܚܘܟ ܘܪܥܫܬ ܕܝܗ ܚܙܬ ܠܗ ܟܠܗ ܫܪܪܐ، ܒܝܕܘܟ ܕܒܩܬ ܫܪܝܐ ܩܕ ܝܘܬ ܐܫܘܪܝܐ ܕܝܕ ܠܐܟܐ ܡܢ ܫܘܪܝܐ. ܐܘ ܒܝܬ ܩܗܘܐ ܝܠܗ ܒܘܫ ܨܦܝܝ ܡܢ ܟܠ ܒܝܬ ܩܗܘܐ ܕܕܘܢܝܐ، ܕܠܐ ܡܘ ܣܒܒ ܠܐܟܐ ܐܝܬܠܢ ܪܘܚܐ ܕܐܒܗ̈ܬܐ، ܘܐܝܬܠܢ ܚܐܪܘܬܐ، ܘܐܝܬܠܢ ܡܚܡܝܬܐ ܕܝܪܬܘܬܐ، ܘܗܝܝܘܬܐ ܘܐܝܬܘܬܐ. ܐܢ ܠܐ ܬܦܪܡ ܠܢ ܡܢܕܝܢ̈ܐ ܦܘܫ ܡܢܝ، ܡܦܪܡܢܘܟ. ܘܗܪ ܒܕ ܥܕܢܐ ܠܐܟܐ ܝܠܗ ܫܩܘܠ ܐܝܟ ܣܢܝܩܘܬܘܟ، ܘܗܠ ܐܝܟ ܡܨܝܬܘܟ، ܐܢ ܡܨܐ ܠܘܟ، ܘܟܠ ܥܕܢܐ ܕܡܨܐ ܠܘܟ، ܗܪ ܐܝܟ ܕܡܨܐ ܠܘܟ، ܘܒܟܠ ܐܘܪܚܐ ܕܡܨܐ ܠܘܟ. ܒܩܘܪܐ ܝܠܗ ܚܕ ܚܒܪܝ ܒܐܡܪܐ ܝܠܗ ܡܘܕܝ ܕܠܝܦܐ ܠܐܟܐ ܐܢܐ ܫܢ̈ܐ ܟܠܗ؟ ܐܡܪܐ ܝܠܗ ܠܝܦܐ ܝܘܢ ܪܒܐ ܡܢܕܝܢ̈ܐ. ܐܝܢܐ ܗܘ ܡܢܕܝ ܒܘܫ ܐܢܢܩܝܐ ܕܝܘܢ ܠܝܦܐ ܝܠܗ ܒܘܬ ܐܪܥܐ ܘܚܘܒܐ ܕܒܪܢܫܐ ܩܐ ܐܪܥܐ. ܡܘܕܝ ܝܠܗ ܡܥܢܝܐ ܕܗܘܐ ܠܗ ܐܢܫܐ ܚܘܒܐ ܩܐ ܐܪܥܐ؟ ܠܝܦܐ ܝܘܢ ܩܕ ܐܢ ܠܐ ܗܘܐ ܠܗ ܛܠܠܘܟ ܚܘܒܐ ܩܐ ܐܪܥܘܟ، ܕܐܬܐ ܚܕ ܐܚܪܢܐ ܕܐܝܬ ܠܗ ܚܘܒܐ ܩܐ ܐܪܥܘܟ، ܫܩܠ ܠܗ ܘܦܠܚ ܠܗ ܘܡܬܓܒܪ ܠܗ ܘܡܚܡܐ ܠܗ، ܘܕܥܪܐ ܐܪܥܐ ܒܝܬ ܠܗ ܕܗܘ، ܘܠܐ ܒܝܬ ܛܠܠܘܟ ܕܩܡ ܫܒܩܬ ܠܗ ܘܠܐ ܡܬܘܓܒܪܐ ܠܘܟ ܘܠܐ ܡܚܘܡܝܐ ܠܘܟ. ܐܪܥܐ ܒܥܝܐ ܩܐ ܕܗܘ ܕܦܠܚ ܠܗ، ܐܪܥܐ ܝܠܗ ܕܗܘ ܕܦܠܚ ܠܗ، ܐܪܥܐ ܝܠܗ ܕܗܘ ܕܡܚܡܐ ܠܗ، ܘܐܪܥܐ ܠܐ ܒܥܝܐ ܘܠܐ ܝܠܗ ܕܗܘ ܕܠܐ ܩܡ ܒܥܐ ܠܗ، ܕܠܐ ܩܡ ܚܡܐ ܠܗ، ܕܠܐ ܩܡ ܬܓܒܪ ܠܗ، ܘܕܠܐ ܩܡ ܦܠܚ ܠܗ. ܐܝܓܗ ܫܒܘܩܘܢ ܡܢܕܝܢ̈ܐ ܬܘܪܝ ܘܛܚܢܝ ܓܘ ܡܘܚܐ، ܩܘܡܐ ܕܡܕܘܩܝ ܚܕܟܡܐ ܡܪܘܚܐ، ܐܢ ܠܐ ܗܪ ܫܒܘܩ ܠܗ ܐܝܟ ܡܢܕܝܢ̈ܐ ܐܚܪ̈ܢܐ ܕܐܙܠܝ ܦܘܚܐ.